ສະຫວັດດີ FC ທຸກທ່ານຄັບຜົມ ໄມ່ວ່າ FC ສາຍບາບ ຫຼື ສາຍບຸນນະຄັບຜົມ ນະ ທີ່ຕິດຕາມຜົມນະ ຫຼື FC ສາຍບາບຈະປ່ຽນໃຈມາຕິດຕາມຜົມກໍໄດ້ນະ ຈະປ່ຽນຂົ້ວກໍໄດ້ນະ. ໂອເຄຄັບ ຜົມກໍ ຄລິບນີ້ກໍຍັງສືບຕໍ່ເໝືອນເດີມຄັບຜົມ ສາຍບາບກັບສາຍບຸນເໝືອນເດີມຄັບຜົມ. ວັນນີ້ກໍຈະພູດເລື່ອງລຸງແມງປ່ອງນີ້ແຫຼະ ເລື່ອງອາຫານໝາເນີ້ຍຍັງໄມ່ຈົບເນາະ ເພາະແກຍັງໄມ່ຍອມກິນ ຜົມກໍຈະສືບຕໍ່. ແກບອກວ່າຍັງໄມ່ລືມ ແກບອກວ່າ ໄມ່ລືມກໍຈິງ ແຕ່ມັນເລີຍເມສາມາແລ້ວ ເລີຍສົງການມາແລ້ວ ລຸງກໍຕ້ອງກິນກ່ອນເນາະ. ແຕ່ເຮົາກໍຍັງໄມ່ຮູ້ວ່າເຫດການຂ້າງໜ້າຈະເປັນຍັງໄງ ລຸງອາດຈະໝັ້ນໃຈວ່າເລື່ອງຂອງລຸງໃຊ່ໄໝ ແຕ່ລຸງຕ້ອງອອກມາກິນກ່ອນນະລຸງ ນະ ເພື່ອໃຫ້ FC ລຸງເຂົາເຊື່ອຖືລຸງນະ ໄມ່ໃຊ່ເຫັນເຂົາໄມ່ພູດ ເຂົາອາດຈະຄິດຢູ່ກໍໄດ້ FC ລຸງອະນະ ນະ ໃຊ່ໄໝ. ແລະອີກຢ່າງ ລຸງກໍມາອອກມາແຖໄປອີກແລ້ວ ຜົມໃຊ້ຄຳວ່າແຖແລ້ວກັນນະລຸງນະ ນະ ແຖໄປແລ້ວກັນ ຖ້າລຸງດູນະ. ແລ້ວກໍຍັງວ່າອີກ ອາຫານໝານີ້ມັນຍັງຈິບໆເໝືອນກັນເນາະ ແລ້ວທີນີ້ມາບອກວ່າ ເອົາເງິນມາລົງກັນເລີຍ ເປັນລ້ານວ່າງັ້ນ. ໂອ້ຍລຸງ ເຖິງມີຜົມກໍໄມ່ກ້າລົງຫຼອກ ເພາະວ່າອະໄລ ມັນເປັນການພະນັນ ລຸງລະວັງໄວ້ດ້ວຍ ດຽວຕຳຫຼວດໄອທີເຂົາຈະຫຼິ້ນລຸງນະ ອັນນີ້ຜົມຂໍບອກນະ ບອກໄວ້ນະ ເຂົາຈະຫຼິ້ນລຸງ ມັນຜິດກົດໝາຍມາດຕາ 12 ນະ ນະລຸງນະ ຊັກຊວນໂຄສະນາຫຼິ້ນການພະນັນນະລຸງນະ. ໂອ້ຍ ລຸງໄມ່ໜ້າໄປພູດເລີຍ ຜົມວ່ານະ ໂອ້ຍ ຕາຍ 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 ມັນໄມ່ໄດ້ລຸງ ມັນຊວນເຂົາຫຼິ້ນການພະນັນໃນນີ້ ມັນໄມ່ໄດ້ລຸງ ມັນຜິດກົດໝາຍນະລຸງນະ. ຜົມກໍໄມ່ຮູ້ຫຼອກວ່າມັນຜິດຈິງໄໝ ດຽວຜົມຈະເອົາໃນນີ້ຂຶ້ນໃຫ້ດູນະ ມາດຕາ 12 ເນີ້ຍ ໃຫ້ລຸງດູ. ລຸງເອີຍ ເລີ່ມໄປໃຫຍ່ແລ້ວ ແລ້ວຈະມາຊວນຫຼິ້ນການພະນັນນີ້ໄມ່ໄຫວ ໄມ່ໄຫວລຸງນະ ເຂົ້າຂ່າຍຫຼິ້ນການພະນັນແລ້ວ ຂໍ້ຫານີ້ຕິດຄຸກ 2 ປີນະ ຫຼືທັງຈຳທັງປັບນະ ປັບ 2000 ອີກນະລຸງນະ. ອັນນີ້ຄືມັນເປັນຄຳພູດຂອງລຸງນະ ໄມ່ໃຊ່ວ່າຜົມເອົາຄລິບລຸງນີ້ໄປທຳມາຫາກິນອີກນະ ລຸງພູດເອງດ້ວຍນະ ຄືຜົມເອົາມາເປັນຫຼັກຖານວ່າລຸງພູດຈິງໄມ່ຈິງແຄ່ນີ້ແຫຼະເນີ້ຍນະ. ໄປດູກັນເລີຍຄັບຜົມ FC ນະ ໄປດູກັນເລີຍຄັບຜົມລຸງ. ໂອ້ ຖ້າສອຍເລື່ອງສາຍບຸນກະສອຍ ຢາກໃຫ້ເຝົ້າຟັງ ຢ່າໜີໄປເລື່ອງອື່ນ ແມ່ນບໍ່ລະ? ທ້າທາຍກັນເລື່ອງກິນອາຫານໝູອາຫານໝາກໍວ່າກັນໄປ ກໍບໍ່ລືມດອກ ບໍ່ລືມນະ. ແຕ່ວ່າວັນເວລາຂອງພວກໝູ່ນີ້ ມັນບໍ່ແມ່ນນັກເລງລັກໄກ່ ບໍ່ແມ່ນນັກເລງລັກມໍເຕີໄຊ ບໍ່ແມ່ນວ່າຊິໄປສືບຈັບແລ້ວຕິດຄຸກຕິດຕະລາງແລ້ວກໍແລ້ວ. ມັນເປັນຄະດີຕົວຢ່າງ ຄະດີລະດັບ ເຂົາຮຽກວ່ານານາຊາດ ໂຊນເອເຊຍເຂົາເຮັດກັນ ເຂົາກໍຕ້ອງມີການປະຊຸມໃນໂຊນເອເຊຍ ອີ່ຫຍັງກໍເວົ້າໄປຫຼາຍຄລິບແລ້ວນະ. ມັນກໍຕ້ອງຄົນກ່ຽວຂ້ອງນີ້ມັນຫຼາຍຄົນ ຄະດີຄວາມ ເອກະສານ 300 400 ໜ້າ ແຕ່ລະຝັ່ງໄທຝັ່ງລາວເກັບຂໍ້ມູນລວມກັນ ບໍ່ແມ່ນຄົນທຳງານລວມກັນໜ້ອຍໆເດ້ເວີຍ. ເຫັນວ່າພໍ່ໃຫຍ່ປ່ອງເປັນຜູ້ເວົ້າ ແລ້ວກໍມີຜູ້ຟັງ ຜູ້ຟັງກໍຕັ້ງອົກຕັ້ງໃຈນຳ ຖ້າມື້ນັ້ນມື້ນີ້ປານໃດ ເຈົ້າເວົ້າເຈົ້າຕ້ອງຮັບຜິດຊອບເດີ ອີ່ຫຍັງກໍມາຈີ້ມາໃສ່ແຕ່ເຮົາຢູ່ນີ້. ຄັນເຈົ້າບໍ່ກິນນີ້ເຈົ້າຜິດໄປເລີຍ ເຈົ້າຊິຕ້ອງການຍອດໄລ້ຍອດວິວ ອີ່ຫຍັງກໍວ່າໄປເລື້ອຍເປື່ອຍ. ຜູ້ວ່ານີ້ມັນວ່າໄດ້ດອກ ຜູ້ເຮົາເວົ້າ ເຮົາກໍເວົ້າໄປໄດ້ ແຕ່ຜູ້ເຂົາທຳງານ ເຂົາກໍໜັກກະດຽມຢູ່ເດ້ເວີຍນະ ຈະບອກໃຫ້. ຄືຄົນເຂົາທຳງານນີ້ ເຂົາຕ້ອງໃຊ້ພະລັງງານນະ ຄົນແປເອກະສານກໍຕ້ອງແປ ເອກະສານນີ້ເປັນພັນໜ້າເດ້ ການແປເອກະສານນີ້ ຈາກລາວມາໄທ ຈາກໄທໄປເປັນພາສາອັງກິດ ເພື່ອຈະໃຫ້ຕຳຫຼວດອາຊຽນເຂົາທຳງານ ເຂົາກໍປະຊຸມຄະດີແບບນີ້ນີ້ ເດືອນລະເທື່ອເຂົາກໍປະຊຸມກັນ. ບໍ່ແມ່ນເຂົາບໍ່ໄດ້ເລັ່ງໄດ້ເລົ່າອີ່ຫຍັງ ເພາະວ່າໂຈນ ຫຼືວ່າຜູ້ເຂົາຊິໄປຈັບ ເຂົາກໍບໍ່ວ່າເຂົາຜິດນະ. ຄະດີມັນກໍຕ້ອງທຳງານຢ່າງລະອຽດ. ຄົນທີ່ເຂົາໄມ່ຄິດວ່າເຂົາຜິດ ແລ້ວຈະໄປຈັບເຂົານີ້ນະ ມັນກໍເສຍໜ້າຄົນຈັບ ແມ່ນບໍ່? ຄັນຈັບແລ້ວ ຄັນໄປຈັບເຂົາມາ ເຂົາກໍຊິຟ້ອງກັບຕົວະ. ມັນເສຍຊື່ສຽງ ມັນດິສເຄຣດິດເຂົາ. ແຟນຄລັບເຂົາກໍເປັນລ້ານນະ ໂຊຊຽວເຂົາຈະຖະຫຼົ່ມເອົາ. ເຂົາກໍຕ້ອງໃຊ້ເວລາ. ສ່ຳພະຍາປອງຖ້າກິນອາຫານໝາ ກິນອາຫານແມວ ອີ່ຫຍັງກະແຊງ. ເພາະບັດນີ້ມັນເປັນຄວາມເວົ້າຂອງເຮົາທີ່ວ່າເຮົາໝັ້ນໃຈ. ກູໝັ້ນໃຈ ກູຈັ່ງຄ່ອຍກ້າເວົ້າ. ບັກຖ້າຟັງກະຖ້າ ຫຼືວ່າສູຊິເປັນສາຍບຸນ ສູຊິເປັນແຫຼ່ງຂອງສາຍບຸນກະແລ້ວແຕ່ນະ ແລ້ວແຕ່ມັນຊິມາສະໄຕໃດ. ຜູ້ເຂົາຊິໄປຈັບນີ້ມັນຫຼາກຫຼາຍ ຄົນທີ່ທຳງານນີ້ມັນເຍອະ. ເຂົາກໍເລີຍວ່າ ຄັນມັນບໍ່ໝັ້ນໃຈນະ ເຮົາເວົ້າສູ່ເພິ່ນຟັງແດ່ ບັກໃດມັນບໍ່ໝັ້ນໃຈນີ້ ມຶງບໍ່ຕ້ອງມາທ້າແກ່ຊິໃຫ້ພໍ່ອີ່ປອງກິນອາຫານໝາດອກ. ມັນຖືກ ມັນລາຄາຖືກນະ. ເຂົາບອກວ່າ ເຂົາຊິລົງຂັນໃຫ້ເປັນລ້ານ ຝ່າຍຈັບນີ້ນະ ຝ່າຍເຂົາຊິຈັບນີ້ ມາລົງຂັນໃຫ້ເປັນລ້ານ ມາເລີຍ ບາດຕໍ່ບາດ. ກິນອາຫານໝາຊື່ໆນີ້ ມັນບໍ່ໄດ້ລົດຊາດ ມັນບໍ່ໄດ້ອັດຖະລົດນະ. ມາ ຢ່າມາຖໍມາຖາມຊື່ໆ ລົງເງິນພ້ອມ. ເຂົາລົງຂັນເອົາໄວ້ແລ້ວເປັນລ້ານ. ຄັນວ່າຊິບໍ່ຈັບ ຄັນວ່າບໍ່ຈັບ ມຶງຊິໄດ້ເງິນພ້ອມ. ບໍ່ແມ່ນວ່າເບິ່ງແຕ່ພໍ່ໃຫຍ່ປອງກິນອາຫານໝາ ມຶງຊິໄດ້ເງິນຕິດປາຍນວມກໍແລ້ວກັນ ຄັນແມ່ນເວົ້າເລື່ອງຕີມວຍນະ. ຢ່າເວົ້າສ່ຳນັ້ນ ມັນໜ້ອຍນະ ມັນໜ້ອຍ ມັນບໍ່ເປັນລາຄາ. ຕ້ອງໃຫ້ມັນເປັນລາຄານຳນະ. ຊິບອກໄວ້ ຜູ້ໃດຊິມາສອຍເລື່ອງວ່າພໍ່ໃຫຍ່ປອງກິນອາຫານໝານີ້ນະ ສ່ຳນັ້ນນະ ມັນຍັງໜ້ອຍ ລົດຊາດມັນບໍ່ເຕັມອີ່ມນະ. ກູຊິເທິງກິນອາຫານໝາ ກູຊິເສຍເງິນພ້ອມ. ກູກໍຊິເອົາເປັນໝື່ນຄືກັນລະ ແຕ່ວ່າເງິນຂັນນີ້ເປັນລ້ານແລ້ວນະ ຊິບອກໃຫ້. ມີຄົນລົງຂັນໃຫ້ເປັນລ້ານແລ້ວ. ແຕ່ວ່າເງິນພໍ່ໃຫຍ່ປອງນີ້ຊິປະມານ 10,000 ລົງໄປນຳເຂົາລະ. ໂອ້ຍ ກູກໍຢາກໄດ້ຄືກັນເວີຍ ບໍ່ໄດ້ກິນອາຫານໝາແລ້ວ ບັກໃດຊິຖ້າຟັງ ມຶງຕຽມກິນຄືກັນນະ. ກູບໍ່ກິນ ມຶງກໍຕ້ອງກິນ ຊິບອກໃຫ້. ບໍ່ວ່າເບິ່ງໜັງ ມຶງຊິຕົບມືແປະໆເດີເວີຍ ນະ ບໍ່ໄດ້ຕົບມືແປະໆ. ມຶງຊິສະໃຈທີ່ວ່າຢາກເຫັນກູກິນອາຫານໝານີ້. ຖ້າກູບໍ່ກິນ ມຶງກິນ. ກູກໍຍັງບອກເລີຍວ່າ ກູບໍ່ໄດ້ກິນແລ້ວ ມຶງກິນນະ. ບັກໃດກໍຕາມທີ່ມຶງມັກຂຶ້ນມາສອຍເລື່ອງນີ້ນີ້ ກູຊິບໍ່ທັນໄດ້ບລັອກມັນອອກ ກູຊິຈຳມັນໄວ້ຢູ່ນີ້ນະ. ຄັນບັກໃດເວົ້າຂີ້ຮ້າຍໄປກວ່ານີ້ ກູຊິບລັອກ ບໍ່ຕ້ອງເຂົ້າໄປເບິ່ງຊ່ອງກູ. ໄປນີ້ ໄປເບິ່ງຊ່ອງໃດ ມຶງໄປໂລດນະ. ນີ້ຄືໂຊຊຽວທຳມະດາ. ເຮົາຊິບລັອກກໍໄດ້ ເຮົາຊິບໍ່ໃຫ້ມັນເຂົ້າມາເບິ່ງກໍໄດ້. ແຕ່ວ່າຖ້າປ່ອຍໃຫ້ເຂົາຕິດຕາມ ທີ່ມັນຊອບມາສອຍເລື່ອງອາຫານໝານີ້ນະ ຢ່າຊິມາສອຍໜ້ອຍໆ ສ່ຳນັ້ນມັນບໍ່ອອກອັດຖະລົດ. ເອົາເງິນອອກມາພ້ອມໂລດ. ມີພັນອອກພັນ ມີໝື່ນອອກໝື່ນ ມີແສນອອກແສນ. ຊິສາຍໃດກໍຕາມນະ ຊິເອົາໃຜມາເປັນກຳມະການ ວ່າມາ. ບໍ່ເຫັນທີ່ເຂົາລົງບັ້ງໄຟກັນນະ ບັ້ງໄຟແສນ ບັ້ງໄຟລ້ານ ຫຍັງນີ້ ເຫັນບໍ່ ເຂົາລົງກັນນະ. ເຂົາໄດ້ເງິນເດ້ ເຂົາໄປນັ້ນນະ. ອັນເບິ່ງພໍ່ໃຫຍ່ປອງກໍຊິໄດ້ເງິນຄືກັນບັດນີ້ນະ. ຄັນສຸມໝັ້ນໃຈ ສຸມໝັ້ນໃຈມາເລີຍ ໄດ້ເງິນຄືກັນ. ຜູ້ເຈົ້າໜ້າທີ່ເຂົາທຳງານນີ້ ເຂົາກໍໝັ້ນໃຈນະ ເຂົາໝັ້ນໃຈຢູ່ແລ້ວ. ບ່ອນເຂົາຊິທຳງານຟຣີເດ້ເວີຍ. ເຂົາຕິດປາຍນວມ ເຂົາຊິລົງເອົາເງິນມາລົງເອົາພ້ອມ. ງານເຂົາຈົບ ຂົາກໍຈະໄດ້ເປີເຊັນຈາກການແບ່ງຍຶດຊັບອີກ. ເຂົາບໍ່ໄດ້ໜ້ອຍໆ ເຂົາບໍ່ໄດ້ໜ້ອຍໆນະ ເຮົາໄດ້ແຄ່ເວົ້າຊື່ໆ ບໍ່ແມ່ນໄດ້ແຄ່ຍອດວົງຍອດວິວອີ່ຫຍັງດອກ. ຍອດວິວນະມັນເປັນແຄ່ເລັກໆນ້ອຍໆ ເປັນເວົ້າເລື່ອງອື່ນມັນກໍໄດ້ ບໍ່ເວົ້າເລື່ອງສາຍບຸນກໍໄດ້ຄືກັນ ສ່ຳຍອດວິວທຳມະດານີ້ນະ. ນີ້ມັນເປັນທຳມະດາ ສ່ຳນີ້ບໍ່ຕ້ອງ ຄືຟັງໄປແລ້ວໂຕເອງບໍ່ລົງທຶນ ຢ່າໄປຄິດວ່າຊິເຈົ້າຂອງຊິມີອຳນາດກຳລັງ ພາວເວີອີ່ຫຍັງປານນັ້ນ. ຟັງກໍຟັງຢູ່ດີໆ ຢ່າມາທ້າທາຍມາກມາຍ. ຄັນຢາກລົງທຶນກໍເອົາມາ ເງິນຢູ່ຂັນນີ້ເຂົາມີໃຫ້ແລ້ວນະ. ອັນໄປເຊຍມວຍຊື່ໆ ມັນບໍ່ອັດຖະລົດ ຕ້ອງພົກເງິນໄປລົງນຳ. ເບິ່ງບັ້ງໄຟກໍຄືກັນ ຊິອອກອັດຖະລົດຫຼືໄມ້ ກໍຕ້ອງພົກເງິນໄປລົງນຳນະ. ບັ້ງໄຟແສນ ບັ້ງໄຟໝື່ນ ບໍ່ແມ່ນຊິລົງຕົມຊື່ໆນະ ເທິງເສຍເງິນເທິງຕົກຕົມນະ ຜູ້ແພ້ນັ້ນ ນັ້ນກໍເປັນການກິລາ.